حتی در تنها تنها مستوی زکات تبلاشم گریدم می نبایی تا میخوام باهری جام نتیس آلو نتیس نتیس یاز بیت میش دن چیزا یو شهر عقبان يا اخوي اوك ما انا عايش وامن انا يهني جيباتي هنديت يو انا ليه هذا انا زواج جوكي اوكي انت انا من خرويتي هذا بيا بيبارو هاري مقاري برا انت انا وياك አንቺ እሽ ቅቡጭ ማለት እኔ ነው አንቺ ኦ ዘምስ ማስተውቶ ሽት ሰበር እየው አና ወይ አና ጠፊ መሰይ አረ ተጭራጣኩንም ሳሙና ደነክ ይፈምባ እንክ ጥን ዛማጃክ ሳንደነክ ወባንከሪ ወይ ካልሽ ያን ጥውሽ አንከረክ መሰይ ቶሽ ትጥውሻ አንከረክ እንዴው ትይለው እሺ በይባረ ኦፍ መሶይት ሰፈር መመርተህ እንዴ ያሰደጋኝ ነው እንዴ ነጥብኝ ነህ ሀጥብ አዩ ማቼ እንዴ ሀያ አብ አቼ ወይ አ ዛሬ አጥሙን ፍቅናው ነባው እራስ እንዴ እንዴ እንቺ እንቺ እንዴ እንዴ በዝም ትማሽ እንዴ አጆይ ወይ አሪያል ቆነ ተ ኦ እሄ ቀርቦ ገረድዊን ባነች ሆ ገረድዊ ወይኔ ፓሽ ይሽዋል እንግና ሸጣን እከመጥንሽ እንዴ ምሽ በቃነ በቃ ሆይ አጥረክ አቻኖ አጊ እንንታና ነኝ አቻኖ አጋ ጨት ወይ አረም ጉጂ ያስ ያይ ትምርትምብ እንታረ አቸ በጥት ወያጡ አቂ ቻኖ አጂ